जय जगन्नाथ सांग मैंने आ गोटे नुआ वीडियो को आपण मानक स्वागत। बहुत दिन है वीडियो मुझे बनई पार नी एक्चुअली किसी प्रॉब्लम था से तो एबेठार कंटिन्यूअसली मो आईडी आपण मैंने वीडियो देखा पाइबे। तो आम मैंने समस्ते ऑल फैमिली समस्ते रेडी हो पड़े आसलु कोणार्क बुलवाई। यहाँ पुणी पहली रजरे बहुत लेट्रे वीडियोटा पोस्ट कर। तो ये सांग मैंने देखिपे आम समस्ते बसचु बोलर भितर मो झी पूरा पूरा एक्साइटेड से पूरा गीत शुणला मात्र डांस वांस करी से पूरा तार मैं ता दुनिया सी क्या देखुनी से तार चलती डांस वांस करी से भाई की भी डाकुची कह तू एपटू पलि आस समस्ते मिसिकी डांस करवा। देखिपे मो झी बाबारे से नाच मैंने तार आ बंद होबार ना से पूरा बसला ठार डांस करुच्ची तार डांस बंद होबार ना। ये आम बाबुनी भी मैंने सेपटू एपटू पलि आसिले से डांस देखिए मो झीर देखिपे ये नंडू मो झी बाबुनी समस्त पूरा मैंने मशगुल से मैंने निज मैंने से मैंने किसी जानू ना नाचबार पूरा व्यस्त गीत बंद हो जाते भी एमती कहते गीत लगा बहुत सुंदर मस्त मैंने साइड्रे झाउना सुंदर समस्त देखिए निहाती ये दृश्यटा बहुत भल बैक जो मैंने आसते फुल एंजॉय करते कहीं दुपट साइड्रे पूरा झाउन तो बहुत सुंदर लगुला व्यूटा देखिपे फर्स्ट सीरीज जीवु देन मंदिर एबे आम आसी पहुँची गलु समुद्र कूल दीदी बस पड़े पाखु जाकि आपण मानक देखु भीतर को देखिपारे ये गाड़ी पार्किंग करने सुविधा अच्छी गाड़ी पार्किंग करेंगे जो मैंने बाइक आसुँच बाइक भी ये सुविधा अच्छे ये पार्किंग करके मैंने भीतर जापारे। देखो समुद्र कितने जोर जोर आस बहुत सारा लोग रजटा पानी भीतर जाइए तो दीदी आमर ये अप्लाई करते रामों ना लिखे समुद्र पानी आसिक छुचे कि नहीं। तो देखो गोटे जुआर आसला कि पानी आसिक मानने लेखा पाखे आसिक पहुँच पारानी देखिपे मैंने केते बड़ बड़ जुआर आसता है कि से लेखा पाखे आसिक पहुँच पार ना।
ଯଦି ଯେମିତି ହିଁ ସେ ଲେଖାକୁ ଲେଖଉଛନ୍ତି ପାଣି ଆସିକି ତାଙ୍କୁ ମାନେ ଛୁଉଛି ଦେଖିପାରିବେ ଆପଣ। ଦେଖନ୍ତୁ ମାନେ ସେଇଟା ସେ ଦେଖିଥିଲେ କିଛିଟା ଇନଷ୍ଟା ଭିଡ଼ିଓରେ, ତ ସେଇଟା ସେ ଆପ୍ଲାଏ କରିଥିଲେ କି ସତରେ ସେଇଟା ହେଉଛି କି ନାହିଁ ବୋଲି। ତ ବହୁତ ବଡ଼ ବଡ଼ ଜୋର ଆସୁଥିଲା, ପାଖକୁ ଆସିକି ରିଟର୍ନ କରୁଥିଲା, କିନ୍ତୁ ଏବେ ଦେଖିବେ ଯେମିତି ହିଁ ଲିଭେଇଦେବେ ସେମିତି ପାଣି ଆସିବ। ଦେଖନ୍ତୁ ପାଣି ଆସି ପୁରା ମାନେ ଏଇଟା ଯେପର୍ଯ୍ୟନ୍ତ ଲେଖା ଥିଲା ସେ ପର୍ଯ୍ୟନ୍ତ ଟୋଟାଲ ଉପରେ ପାଣି ଆସୁ ହିଁ ନଥିଲା। ତ ଆମେମାନେ ସମୁଦ୍ରରେ ବୁଲାବୁଲି କରିସାରି ତାପରେ ଆମେ ଆସିଯାଇଥିଲୁ ମନ୍ଦିର ଦର୍ଶନ କରିବା ପାଇଁ। ଦର୍ଶନ କଲେ ମନ୍ଦିର ମାନେ ସୂର୍ଯ୍ୟ ମନ୍ଦିର ଦେଖିବା ପାଇଁ। ସେତେବେଳକୁ ବହୁତ ଅନ୍ଧାର ବୋଧେ ହେଇଯାଇଥିଲା, ସନ୍ଧ୍ୟା ହେଇଯାଇଥିଲା। ତ ପିଲାମାନେ ବହୁତ ମାନେ ଆମେ ବାହାରିଥିଲୁ ଘରୁ ଦୁଇଟା ସମଥିଙ୍ଗ ହେଇଯାଇଥିଲା। ତ ଫାର୍ଷ୍ଟ ଆମେ ସି ବିଚ୍କୁ ପଳେଇଥିଲୁ, କାହିଁକିନା ମନ୍ଦିରରେ ବୁଲିକି ଯାଇକି ସି ବିଚ୍ ଗଲା ଆସିକି ଅନ୍ଧାର ହେଇଯାଇଥାନ୍ତା। ଛୋଟ ଛୁଆ ଗୁଡ଼ା ସବୁ ଆସିଥିଲେ, ସେଥିପାଇଁ ଆମେ ସି ବିଚ୍ରେ ଆଗ ବୁଲାବୁଲି କରିଦେଲୁ, ତାପରେ ମନ୍ଦିର ଆସିଲୁ। ବାବୁନଟି ଚାଲିଛନ୍ତି। ବାବୁନୁ ହାଇ କରିଦିଅ, ହାଇ କରିଦିଅ। ବାବୁନୁ ମୋତେ ଏତେ ହଇରାଣ କରିଛନ୍ତି ସେଠି, ମାନେ ବିଶ୍ୱାସ ବି କରିପାରିବେନି। ଟିକେଟ୍ କରିବା ପାଇଁ ସମସ୍ତେ ଛିଡ଼ା ହେଲେ, ତ ଟିକେଟ୍ ନେଇକି ଆସିଲା ପରେ ମନ୍ଦିର ଭିତରକୁ ଯାଇଥାନ୍ତି, କିନ୍ତୁ ସିଏ ପିଲାମାନେ ଏମିତି ମାନେ ପୁରା ଏଣ୍ଟର ଯେତିକି ବି ଥିଲା ନା ସେଇଟା ପୁରା ମନ୍ଦିର ପର୍ଯ୍ୟନ୍ତ ଯିବା ପାଇଁ ବାଟ, ତ ପୁରା ଦୌଡ଼ୁଥିଲେ ଏତେ ଜୋର୍ସରେ ମାନେ କହିବା ନାହିଁ। ଦିଦି ମୋ ଝିଅକୁ ଧରିଥିଲି, ତ ମୋତେ ହିଁ ତାଙ୍କ ପଛରେ ଗୋଡ଼େଇବା ପାଇଁ ପଡ଼ୁଥିଲା। ଆଉ ତାପରେ ରାତିରେ ଆସିକି ମୁଁ ମାନେ ଗୋଟେ ଏତେ ପେନ୍ ମାନେ କହିବାର ନାହିଁ, ଏତେ ମାନେ ଯେମିତି ଦେଖିପାରୁଥିବେ ଆପଣ ତାଙ୍କୁ। ସେ ଖାଲି ଏପଟେ ସେପଟେ ସମସ୍ତଙ୍କ ଭିତରେ ପଶି ଯାଉଥାନ୍ତି। ଯେତେ ଲୋକ ଥାନ୍ତି ତାଙ୍କ ଭିତରେ ପଶିକି ଦୌଡ଼ୁଥାନ୍ତି। ତାଙ୍କୁ ସମ୍ଭାଳିବା ପାଇଁ ବୋଧେ ମିନିମମ୍ 2-3-4 ଜଣ ହିଁ ଦରକାର। ସେ ଯାହା ବି ହେଉ ଆମେ ବହୁତ ଭଲସେ ଏନ୍ଜୟ କରିକି ଆସିଥିଲେ ପହିଲି ରଜକୁ। ଆଶା କରୁଛି ଆପଣମାନଙ୍କ ପହିଲି ରଜ ବି ବହୁତ ଭଲସେ କଟିଥିବ। ଯଦି ମୋ ଭିଡ଼ିଓ ଆପଣମାନଙ୍କୁ ଭଲ ଲାଗୁଛି ତାହେଲେ ଗୋଟେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ନିହାତି କରିନେବେ। ହଁ ମୋ କମେଣ୍ଟରେ ନିହାତି କମେଣ୍ଟ କରିବେ। ରହୁଛି, ଜୟ ଜଗନ୍ନାଥ।